ଆମେ ଏଇଟା ଆସି ଯାଇଛୁ ଯେ ଲଙ୍ଗୁର ବାବା ବସ୍ତ୍ରାଳୟ ନିକି। ଆଜି ଆମେ ଶୀତଳ ଷଷ୍ଠୀ ଆଉ ରଜ ସ୍ପେଶାଲ କେତେଟା ସମ୍ବଲପୁରୀ ଶାଢୀର ଲେଟେଷ୍ଟ କଲେକ୍ସନ ଦେଖିଦେମା। ଏଇଟା ଦେଖୁନ୍, ଆସି ଯାଇଛେ ସପ୍ଟା ଡିଜାଇନ ଉପରେ। ଇତାର ପ୍ରାଇସ୍ ଟା କେତେ ଅଛେ? 6000 ଟଙ୍କା। 6000 ଟଙ୍କାରେ ଆସି ଯାଉଛେ। ତାର ବାଦ ଆମେ ଦେଖମା, ଏଇଟା ଗୋଟେ ଆସି ଯାଇଛେ। ଦେଖୁନ୍, ଏଇଟା ମିଲନ ସପ୍ଟା ଉପରେ। ମିଲନ ସପ୍ଟା ଉପରେ। ହଁ। ଆର କାମ ଦେଖୁନ୍ କେନ୍ତି ହେଇଯାଇଛେ। କାମ ଦେଖୁନ୍, ମିଲନ ସପ୍ଟାରେ ଏଇଟା ହଉଛେ ଆଁଚଲଟା ତାର। ଏଥି ବ୍ଲାଉଜ ପିସ୍ ନାଇଁ ନ? ଏଥିରେ ବ୍ଲାଉଜ ପିସ୍ ନାଇଁ ନ, ମିଲନ ସପ୍ଟା ବୋଲି ନା? ମିଲନ ସପ୍ଟା ବୋଲି। ଆଉ ତାର ପ୍ରାଇସ୍ ଟା? 8.5। 8500 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା। ଦେଖ, ଏଇଟା ହଂସ ଡିଜାଇନ ଉପରେ ଅଛି। ଏଇଟା ଆଠ ବର୍ଡର ରେ ନାଇଁ? ଆଠ ବର୍ଡର। ହଁ, ଆଠ ବର୍ଡର ରେ ଧଡ଼ିରେ ପୁରା ବଢିଆ କାମ ହେଇଛି ଦେଖୁନ୍। ଆଉ ଇତାର ଆଁଚଲଟା ଦେଖିଦଉନ୍। ଏଇଟା ହଉଛି କଫି କଲର ରେ। ଆଉ ଶଙ୍ଖ ଦେଖୁନ୍ କେନ୍ତି ହେଇଯାଇଛି, ପୁରା ଝୁଟି କାଟଲା ବାଗି ଦେଖୁନ୍। ହଁ। ଆଉ ତାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? 8800। 8800 ଟଙ୍କାରେ ଏଇ କଲେକ୍ସନ ଟା ମିଲି ଯାଉଛି। ଦେଖୁନ୍, କଲେକ୍ସନ ମାନେ ତ ଆଜି ବହୁତ ସାରା ଆସିଛେ। ଆପଣ ମାନେ ଯଦି ଫୁଲ ଭିଡିଓ ଦେଖବା ଲାଗି ଚାହୁଁଛନ୍, ସଜେଷ୍ଟେଡ ଭିଡିଓରେ ଫୁଲ ଭିଡିଓ ଲିଙ୍କ ଦିଆ ହେଇଛେ, ଆପଣ ମାନେ ଯାଇକି ଦେଖି ପାରବେ। ଏଇଟା ଗୋଟେ ଆସିଗଲା ଦେଖୁନ୍, ଏଇଟା ଗୋଟେ ମସ୍ତ ଲାଗୁଛେ କଲେକ୍ସନ ଟା। ଏଇଟା ଅଛି ଦେଖୁନ୍, ଏଟାର ଫାର୍ଷ୍ଟ ଆଁଚଲଟା ଦେଖିଦେମା। ଏଇଟା ଝୁଟିରେ କାମରେ ଆଁଚଲଟା ଅଛି ନା, ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ଅଛି ଦେଖୁନ୍ ତାଜମହଲ ଡିଜାଇନ ରେ ଇଣ୍ଡିଆ ଗେଟ୍। ତାର ପ୍ରାଇସ୍ ଟା? ପ୍ରାଇସ୍ ଟା କହେମା। ଏଇଟା ଯିଏ କଲ୍ କଲେ ପ୍ରାଇସ୍ ଟା ବତା ହେବା ନା? ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସି ଯାଇଛେ ଦେଖୁନ୍। ଏଇଟା ଗୋଟେ ୟୁନିକର୍ନ ଥିମ୍ ଉପରେ ଏଇଟା କଲେକ୍ସନ ଟି ଆସି ଯାଇଛେ। ରାମା ଗ୍ରୀନ ରେ ରେଡ୍ ର କମ୍ବିନେସନ। ଏଇଟା ହଉଛି ଆଁଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଟାର ପ୍ରାଇସ୍ ଟା ଅଛେ 6800 ଟଙ୍କା। 6800 ଟଙ୍କାରେ ଏଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା। ଷ୍ଟାର ସପ୍ଟାରେ ବହୁତ ବଢିଆ ଲାଗବା ଏଇ କଲେକ୍ସନ ଟା। ଏଇଟା ହଉଛି ଆଁଚଲଟା ଝୁଟି ଡିଜାଇନ ଉପରେ ଆସିଛେ। ଆଉ ଏଇଟା ହଉଛି ତାର ଫୁଲ ବଡିଟା ଦେଖୁନ୍, ଷ୍ଟାର ସପ୍ଟାରେ ଗ୍ରୀନ କଲର ରେ ମସ୍ତ ଲାଗବା ଏଇ କଲେକ୍ସନ ଟା, ପିନ୍ଧିଲେ ତ ବହୁତ ବଢିଆ ଲାଗବା। ଆଉ ଏଟାର ପ୍ରାଇସ୍ ଟା? ପ୍ରାଇସ୍ ଟା ପଚରାମା। ଏଇଟା କଲ୍ କଲେ କି ମେସେଜ କଲେ ବତା ହେବା ନା? ହଁ, ହଁ।